ܫܠܘܡܐ ܥܠܝܟܘ ܚܝܪ̈ܐ ܘܫܡܘܥ̈ܐ ܡܝܩܪ̈ܐ، ܒܢܝ̈ܐ ܘܒܢܘܬܐ ܕܐܘܡܬܐ ܐܘܪܡܝܬܐ. ܢܩܠܚܪܐ ܛܥܡܝܟܘܢ ܐܦ ܛܝܒ̈ܐ ܫܘܫܛ̈ܐ ܕܟܘܢ ܒܝܢ ܐܘ ܥܡܝܕܢ ܐܘ ܣܘܪܝܝܐ ܒܒܪܝܬܐ ܟܠܗ. ܡܚܬܐ ܐܝܫܝܬܣܬܐ ܕܝ ܥܕܬܐ ܕܡܪܝ ܐܦܪܝܡ ܒܐܣܛܢܒܘܠ. ܠܝ ܢܩܠܐ ܩܡܝܬܐ ܒܘ ܡܟܬܒ ܙܒܢܐ ܕܝ ܓܘܡܗܘܪܝܐ ܬܘܪܟܝܬܐ ܘܕܐ ܬܘܪܟܝܐ ܓܘܢܐܝܬ، ܟܡܝܬܗܘܝܐ ܪܘܫܡܐܝܬ ܡܦܣܢܘܬܐ ܠܐ ܣܘܪܝܝܐ ܕܡܥܡܪܢܐ ܥܕܬܐ. ܐܝ ܡܦܣܢܘܬܐ ܗܝܘܐ ܒܬܪ ܡܐ ܐܓܘܢܐ ܕ10 ܐܫܢ̈ܐ ܕܗܘܠܗ ܐܝ ܚܣܝܘܬܐ ܘܐܝ ܡܪܥܝܬܐ ܣܘܪܝܝܬܐ ܕܐܣܛܢܒܘܠ. ܐܝܫܝܬܣܬܐ ܕܝ ܥܕܬܐ ܗܘܝܐ ܒܝܘܡܐ ܕܫܒܬܐ 3 ܒܘ ܝܪܚܢܐ ܕܐܒ ܒܝܫܝܠܟܘܝ. ܡܫܘܬܦܝܣܬܐ ܠܘ ܝܘܡܢܐ ܐܘ ܡܟܬܒ ܙܒܢܝܐ ܐܢܐ ܐܪܒܥܐ ܚܣܝܐ ܡܥܠܝܐ ܕܝ ܥܕܬܐ ܣܘܪܝܝܬܐ ܒܬܘܪܟܝܐ، ܡܥܠܝܘܬܗ ܕܡܪܝ ܦܝܠܟܣܝܢܘܣ ܝܘܣܦ ܟܬܝܢ، ܕܡܪܝ ܛܝܡܬܐܘܣ ܫܡܘܐܝܠ ܐܩܬܫ، ܡܪܝ ܓܪܝܓܘܪܝܘܣ ܡܠܟܝ ܐܘܪܟ، ܘܕܡܪܝ ܦܝܠܟܣܝܢܘܣ ܨܠܝܒܐ ܐܘܙܡܢ. ܐܘ ܦܛܪܝܪܟܐ ܕܝ ܥܕܬܐ ܝܘܢܝܬܐ ܡܪܝ ܒܪܬܠܡܐܘܣ ܩܡܝܐ، ܟܗܢ̈ܐ ܡܐ ܥܕܬܐ ܐܚܘܬܐ ܕܐ ܣܘܪܝܝܐ ܟܬܘܠܝܟܝܐ، ܐܪܡܢܝܐ ܘܪܘܡܝܐ ܟܬܘܠܝܟܝܐ ܘܣܛܪ. ܒܙܒܢܐ ܚܐܨܪ ܐܘ ܪܝܫܢܐ ܕܬܘܪܟܝܐ ܪܓܒ ܛܝܒ ܐܪܕܘܓܢ، ܐܘ ܘܙܝܪܐ ܓܘܝܐ ܣܘܠܝܡܢ ܣܘܝܠܘ، ܘܙܝܪ̈ܐ ܘܡܫܠ̈ܐ ܚܪ̈ܢܐ ܒܕܪܓܐ ܥܠܝܐ، ܐܘ ܪܝܫ ܟܪܟܐ ܕܐܣܛܢܒܘܠ ܐܟܪܡ ܐܝܡܡܘܓܠܘ، ܗܕܡ̈ܐ ܕܘ ܡܘܬܒܐ ܕܝ ܡܪܥܝܬܐ ܘܕܘ ܫܘܟܢܐ، ܟܗܢ̈ܐ ܘܥܡܐ ܣܓܝܐ. ܡܥܠܝܘܬܗ ܕܡܪܝ ܦܝܠܟܣܝܢܘܣ ܝܘܣܦ ܟܬܝܢ ܘܐܘ ܪܝܫܐ ܕܘ ܫܘܟܢܐ ܣܥܝܕ ܣܘܨܝܢ، ܣܡܐ ܡܡܠܠܐ ܦܪܝܫܐ ܡܚܟܠܗ ܥܠ ܐܘ ܡܫܩܠܐ ܕܘ ܫܩܠܐ ܕܝ ܕܘܟܬܐ، ܡܘܕܠܗ ܠܐ ܡܫܠ̈ܐ ܬܘܪܟܝܐ ܘܦܪܝܫܐܝܬ ܠܘ ܪܝܫܢܐ ܕܬܘܪܟܝܐ ܐܪܕܘܓܢ، ܘܠܟܠ ܡܢ ܕܗܘܝܠܗ ܬܥܒܐ ܘܥܡܠܐ ܒܝ ܨܒܘܬܬ̈ܐ. ܡܚܘܠܗ ܐܝ ܦܨܝܚܘܬܬ̈ܐ ܕܗܝܘܐ ܐܠܗ ܠܝ ܢܩܠܐ ܩܡܝܬܐ ܒܘ ܡܟܬܒ ܙܒܢܐ ܕܝ ܓܘܡܗܘܪܝܐ ܦܣܣܐ ܕܡܥܡܪܝ ܥܕܬܐ. ܐܘ ܪܝܫܢܐ ܕܬܘܪܟܝܐ ܪܓܒ ܛܝܒ ܐܪܕܘܓܢ ܣܬܐ ܡܘܕܠܗ ܠܐ ܣܘܪܝܝܐ ܕܟܬܢܐ ܥܡܐ ܫܪܫܢܝܐ ܕܘ ܩܠܝܡܐ، ܘܕܟܬܢܐ ܙܕܩ ܠܘ ܐܬܪܐ ܘܠܐ ܩܢܘܢ̈ܐ ܡܕܝܢܝ̈ܐ ܕܬܘܪܟܝܐ، ܘܗܘܠܗ ܫܘܕܝܐ ܕܟܡܣܥܕܢܐ ܒܫܘܠܐ ܒܥܣܩܘܬܐ ܕܟܬܐ ܠܐ ܣܘܪܝܝܐ. ܒܡܬܚܐ ܕܬܪܬܝ ܐܫܢ̈ܐ ܟܬܐ ܢܝܫܐ ܠܐ ܣܘܪܝܝܐ ܕܡܟܡܠܝ ܐܝ ܥܕܬܐ ܕܒܙܕܩܬܐ ܘܡܥܕܪܢܘܬܐ ܕܐ ܣܘܪܝܝܐ، ܓܡܝܬܥܡܪܐ ܕܓܡܛܝܐ ܗܘܠ 3 ܡܠܝܘܢ̈ܐ ܘܦܠܓܐ ܕܝܘܪܘ. ܒܙܒܢܐ ܐܘ ܛܒܥܐ ܦܪܣܐ ܕܬܘܪܟܝܐ ܘܓܠܒܐ ܐܬܪ̈ܘܬܐ ܕܘ ܪܝܒܝ ܡܚܘܠܗ ܐܘ ܝܘܡܢܐ ܐܘ ܡܟܬܒ ܙܒܢܝܐ ܒܙܢܐ ܚܝܐ، ܒܦܪܣ ܚܙܘܐ ܘܟܬܘܒܐ ܐܥܠܗ ܒܣܦܪ ܝܘܡܐ. Bugün temelini atmak üzere bir arada olduğumuz Mor Efrim Süryani Kadim Ortodoks Kilisesi'nin Süryani cemaatine ve İstanbul'a kazandırılmasında emeği geçenleri tebrik ediyorum. Coğrafyamızın kadim evlatları olan Süryani toplumunun diğer tüm meseleleri gibi ibadet ihtiyacının karşılanmasını sağlamak Türkiye Cumhuriyeti Devleti'nin görevidir. Biz de bu anlayışla yaklaşık 10 yıl önce Sayın Mor Filiksinos Yusuf Çetin'in talebiyle şu an temel atma töreninde bulunduğumuz kiliseyle ilgili süreci başlatmıştık. Kilise için seçilen yerin tarihi özelliklerinin tespiti ve diğer işlemlerinin tamamlanmasıyla nihayet fiilen inşa aşamasına gelindi. İstanbul Büyükşehir Belediye Başkanlarımız Kadir Topbaş ve Mevlüt Uysal tüm süreç boyunca vakfımıza her türlü desteği sağlamışlardır. Vatikan temsilcilerinin de gereken adımları atmasıyla Süryani vatandaşlarımız burada kendilerine ait bir kiliseye kavuşma imkanı elde etti. Süryani cemaatinin cömert katkılarıyla kısa sürede inşaatının tamamlanacağına inandığım bu kiliseyi İstanbul'umuz için de yeni bir zenginlik olarak görüyorum. Az önce de Yusuf Bey'le onu konuştuk. En geç ne kadar zamanda bitecek diye sordum. Kendileri de bana en geç 1,5-2 yıl içinde bitiririz dedi. Ben biraz daha ilave ettim. Dedim ki en geç 2 yıl içerisinde burayı bitirmeniz lazım. 2 yılda bitiririz dediler. Ben de şimdiden hayırlı olsun diyorum. İnşallah açılışında da bir arada oluruz. ܐܘܟ ܢܫܝܘ ܬܒܝܠܝܐ ܚܡܝܫܝܐ ܕܥܠܡ̈ܐ ܣܘܪ̈ܝܝܐ ܡܕܠܗ ܫܘܠܡܐ ܒܝ ܡܠܟܘܬܐ ܕܣܘܝܕ. 4 ܒܘ ܝܪܚܢܐ ܕܐܘܒ ܡܩܪܒܠܗ ܩܕܝܫܘܬܗ ܕܡܪܢ ܦܛܪܝܪܟܐ ܡܪܝ ܐܝܓܢܛܝܘܣ ܐܦܪܝܡ ܬܪܝܢܐ ܩܘܪܒܐ ܐܠܗܝܐ ܕܘ ܥܐܕܐ ܕܡܬܓܠܝܢܘܬܗ ܕܡܪܢ ܝܫܘܥ ܡܫܝܚܐ، ܘܐܦ ܕܘ ܫܘܠܡܐ ܕܘ ܟܡܠܐ ܕܘܟ ܢܫܝܘ ܕܥܠܡ̈ܐ ܣܘܪ̈ܝܝܐ، ܒܝ ܥܕܬܐ ܪܒܬܐ ܕܡܪܝ ܝܥܩܘܒ ܢܨܝܒܝܢܝܐ ܒܣܕܬܠܝܐ ܒܣܘܝܕ، ܒܡܫܬܬܦܢܘܬܐ ܕܐܬܪܚܣܝܐ ܕܣܘܝܕ، ܡܪܝ ܝܘܠܝܘܣ ܥܒܕ ܐܠܐܚܕ ܫܒܐ، ܡܝܛܪܦܘܠܝܛܐ ܕܣܘܝܕ ܘܐܣܟܢܕܝܢܒܝܐ، ܡܪܝ ܕܝܘܣܩܘܪܘܣ ܒܢܝܡܝܢ ܐܬܫ، ܘܡܝܛܪܦܘܠܝܛܐ ܐܦܛܪܘܦܘ ܦܛܪܝܪܟܝܐ ܕܣܘܝܕ، ܡܪܝ ܛܝܡܬܐܘܣ ܡܘܣܐ ܐܠܫܡܢܝ، ܘܡܝܛܪܦܘܠܝܛܐ ܕܝ ܡܪܥܝܬܐ ܕܡܪܝ ܡܬܝ، ܘܡܪܝ ܕܝܘܢܝܣܘܣ ܓܢ ܩܘܩ، ܘܡܝܛܪܦܘܠܝܛܐ ܐܦܛܪܘܦܘ ܦܛܪܝܪܟܝܐ ܕܐܘܚܕܢ̈ܐ ܡܚܝܕ̈ܐ ܡܕܢܚܝ̈ܐ ܕܐܡܪܝܟܐ، ܡܪܝ ܢܝܩܘܕܝܡܘܣ ܕܘܝܕ ܡܬܝ ܫܪܦ، ܘܡܝܛܪܦܘܠܝܛܐ ܕܡܘܨܠ ܘܟܪܟܘܟ ܘܟܘܪܕܣܬܢ ܘܢܟܦܝܘܬܬ̈ܐ، ܘܡܪܝ ܐܢܬܝܡܘܣ ܓܐܟ ܝܥܩܘܒ، ܘܡܝܛܪܦܘܠܝܛܐ ܐܦܛܪܘܦܘ ܦܛܪܝܪܟܝܐ ܕܝ ܬܫܡܫܬܐ ܕܝ ܥܠܝܡܘܬܐ ܘܕܝ ܬܪܒܝܬܐ ܡܫܝܚܝܬܐ. ܡܛܝܒܝ ܒܘ ܩܘܪܒܐ ܥܠܝܡ̈ܐ ܘܥܠܝܡ̈ܬܐ ܕܟܬܘܝܢܐ ܡܫܬܘܬܦ̈ܐ ܒܘܟ ܢܫܝܘ ܬܒܝܠܝܐ ܚܡܝܫܝܐ ܕܥܠܡ̈ܐ ܣܘܪ̈ܝܝܐ ܕܗܘܝ ܒܘ ܣܘܝܕ. ܒܝ ܟܪܘܙܘܬܝܕܗ ܡܫܓܠܗ ܩܕܝܫܘܬܗ ܕܡܪܢ ܐܘ ܦܛܪܝܪܟܐ ܥܠ ܐܝ ܡܬܓܠܝܢܘܬܗ ܕܡܪܢ ܝܫܘܥ، ܘܡܪܠܗ ܕܬܪܝ ܡܢ ܢܝܫ̈ܐ ܕܝ ܡܬܓܠܝܢܘܬܬ̈ܐ ܗܢܢܐ ܕܕܥܝ ܐܬ ܬܠܡܝ̈ܕܐ ܥܠ ܐܘ ܫܘܒܚܐ، ܘܟܠ ܡܢ ܕܟܡܗܝܡܢ ܒܡܪܢ ܕܡܝܬܗܘܐ ܠܗ ܐܢ ܕܢܛܪ ܠܐ ܦܘܩܕܢܝܕܗ ܠܐ ܘܨܝܬ ܕܝܕܗ ܕܘ ܡܪܝܐ. ܘܕܕܥܝܣܬܐ ܐܬ ܬܠܡܝ̈ܕܐ ܕܡܪܢ ܝܫܘܥ ܠܬܝܐ ܒܠܚܘܕܐ ܡܠܦܢܐ ܪܒܐ ܕܣܝܡܐ ܬܕܡܪܬܐ، ܐܠܐ ܗܝܐ ܐܠܗܐ ܡܠܬܐ ܕܡܕܠܗ ܒܨܪܐ. ܡܘܕܐ ܠܗ ܩܕܝܫܘܬܗ ܠܘ ܡܪܝܐ ܐܠܗܐ ܥܠ ܐܘ ܟܘܫܪܐ ܕܘܟ ܢܫܝܘ ܬܒܝܠܝܐ ܕܥܠܝܡ̈ܐ، ܘܡܪܠܗ ܕܐܟ ܢܘܫܝܢܝ ܟܒܢ ܐܦܬܐ ܠܐ ܥܠܝܡ̈ܐ ܕܐܬܢ ܡܐ ܕܘܟܝܬ̈ܐ ܡܫܚܠܦܬܐ، ܕܡܦܬܟܪܝ ܒܨܒܘܬܐ ܘܕܡܢܣܢ ܠܐ ܚܝܐ ܥܡ ܡܪܢ ܝܫܘܥ ܘܥܡ ܐܝ ܥܕܬܝܕܗ ܐܝ ܩܕܝܫܬܐ. ܒܬܪ ܟܡ ܩܕܡܗ ܚܡܫܐ ܡܐ ܥܠܝܡ̈ܐ ܣܗܕܘܬܐ ܕܐܦ̈ܐ ܡܫܓܠܗ ܒܘܟ ܢܘܫܝܢܐ، ܒܐܝ ܕܪܒܐ ܡܩܘܠܗ ܠܝ ܗܝܡܢܘܬܬ̈ܐ ܘܠܝ ܐܣܝܪܘܬܬ̈ܐ ܒܝ ܥܕܬܐ ܣܘܪܝܝܬܐ ܐܪܬܘܕܘܟܣܝܬܐ ܩܕܝܫܬܐ. ܒܝ ܚܪܝܬܐ ܡܫܓܠܗ ܡܥܠܝܘܬܗ ܕܡܪܝ ܝܘܠܝܘܣ ܥܒܕ ܐܠܐܚܕ ܫܒܐ ܘܡܘܕܐ ܠܗ ܠܩܕܝܫܘܬܗ ܥܠ ܐܝ ܝܨܝܦܘܬܝܕܗ ܕܥܠܝܡ̈ܐ ܣܘܪ̈ܝܝܐ. ܩܕܝܫܘܬܗ ܕܡܪܢ ܦܛܪܝܪܟܐ ܡܩܡܣܬܐ ܣܡܠܗ ܣܥܪܘܬܐ ܫܠܝܚܝܬܐ ܠܝ ܥܕܬܐ ܕܡܪܝ ܐܦܪܝܡ ܣܕܬܠܝܐ، ܘܠܝ ܥܕܬܐ ܕܝܠܕܬܐ ܐܠܗܐ ܕܐܪܒܪܐ ܒܡܫܬܘܬܦܢܘܬܐ ܕܟܗܢ̈ܐ ܡܐ ܬܪܬܝ ܡܪܥܝܬ̈ܐ ܘܡܢܝܢܐ ܕܥܡܐ ܣܓܝܐ. ܐܘ ܚܘܝܕܐ ܣܘܪܝܝܐ ܕܐܠܡܢܝܐ ܡܫܘܬܦ ܒܘ ܕܘܟܪܢܐ ܕܘ ܩܛܠ ܥܡܐ ܕܝܙܝܕܝ̈ܐ. ܒܝܘܡܐ ܕܫܒܬܐ 3 ܒܘ ܝܪܚܢܐ ܕܐܘܒ ܡܫܘܬܦܐ ܣܝܥܬܐ ܡܘ ܚܘܝܕܐ ܣܘܪܝܝܐ ܕܐܠܡܢܝܐ ܒܝ ܪܝܫܢܘܬܐ ܕܒܢܝܡܝܢ ܘܪܫ، ܐܠܝܣ ܓܠܢ ܘܕܘܝܕ ܐܨܠܢ، ܥܠ ܐܝ ܙܡܝܢܘܬܐ ܕܘ ܚܘܝܕܐ ܕܝܙܝܕܝ̈ܐ ܕܒܐܠܡܢܝܐ، ܒܘ ܕܘܟܪܢܐ ܕ5 ܐܫܢ̈ܐ ܕܘ ܩܛܠ ܥܡܐ ܝܙܝܕܝܐ ܐܘ ܟܠܟܝܐ ܒܘ ܛܘܪܐ ܕܫܝܓܪ ܒܘ ܥܝܪܩ. ܐܘ ܕܘܟܪܢܐ ܡܛܟܣ ܘܡܚܝܕܪ ܒܡܫܬܘܬܦܢܘܬܐ ܕ1500 ܐܘܪܚܐ ܕܝܠܢܝܐ، ܒܝ ܪܝܫܢܘܬܐ ܕܘ ܪܫ ܟܪܟܐ ܕܫܬܘܬܓܪܬ ܒܘ ܐܬܪܐ ܕܐܠܡܢܝܐ. ܒܝܢܐ ܐܘܪܚܐ ܕܝܠܢܝܐ ܟܬܘܣܬܐ ܢܕܝܐ ܡܘܪܕ ܐܝ ܟܠܟܝܬܐ ܕܩܐܬ ܗܘܐ ܠܗ ܫܘܟܢܐ ܕܘ ܫܝܢܐ ܕܢܘܒܠ ܒܝ ܫܢܬܐ ܕ2018، ܐܘ ܪܫ ܟܪܟܐ ܕܫܬܘܬܓܪܬ ܦܪܝܬܣ ܟܘܢ، ܐܝ ܘܙܝܪܬܐ ܕܝ ܦܢܝܬܐ ܕܒܕܢ ܒܝܪܬܡܒܪܓ ܬܪܝܙܐ ܫܦܐ، ܐܘ ܝܙܓܕܐ ܕܐܪܡܢܣܬܢ ܐܫܘܬ ܣܡܦܬܝܢ، ܐܘ ܬܚܠܘܦܐ ܕܘ ܢܛܪ ܪܙܐ ܓܘܢܝܐ ܕܘ ܓܒܐ ܕܫܘܬܦܐ ܕܝܡܘܩܪܛܝܐ ܬܘܪܣܬܢ ܫܦܐ ܓܘܡܒܠ ܘܣܬܪ. ܗܪܟܐ ܡܕܟܪܝ ܐ ܩܛܝܠܝ̈ܐ ܝܙܝܕܝ̈ܐ ܕܗܘܢ ܕܒܚܐ ܠܘ ܛܘܟܣܐ ܡܫܠܡܢܐ ܕܕܐܥܫ. ܒܙܒܢܐ ܛܠܒ ܠܗ ܐܝ ܫܘܠܛܢܘܬܐ ܕܝ ܦܢܝܬܐ ܕܒܕܢ ܒܝܪܬܡܒܪܓ ܕܩܐܬ ܠܗ ܐܘ ܫܘܟܢܐ ܝܙܝܕܝܐ ܕܡܝܡܕܝ ܟܠܟܝܐ ܠܘ ܐܬܪܐ ܕܐܠܡܢܝܐ ܘܕܡܝܬܗܘܐ ܠܗ ܡܬܓܘܣܢܘܬܐ. ܐܘ ܚܘܝܕܐ ܣܘܪܝܝܐ ܕܐܠܡܢܝܐ ܣܬܐ ܛܠܒ ܠܗ ܠܘ ܡܘܬܒܐ ܥܠܝܐ ܕܝܙܝܕܝ̈ܐ ܕܒܐܠܡܢܝܐ، ܒܝ ܪܝܫܢܘܬܐ ܕܕܟܬܘܪ ܐܝܪܦܢ ܐܘܪܬܐܟ، ܘܕܘ ܥܡܐ ܝܙܝܕܝܐ ܓܘܢܝܬ ܒܣܝܡܘܬ ܪܝܫܐ، ܒܣܒܪܐ ܕܠܐ ܐܬܢ ܢܩܠܐ ܚܪܬܐ ܓܕܫ̈ܐ ܘܓܘܢܚ̈ܐ ܕܒܘ ܕܡܝܢܐ ܥܠܝܗ، ܘܕܕܥܪܝ ܠܘ ܐܬܪܬܗ ܕܚܝܢ ܚܝܐ ܢܝܚܐ ܘܡܫܝܢܐ. ܟܘܬ ܟܬܝܐ ܝܕܝܥܐ ܟܒܫܐ ܘܣܥܠܐ ܗܘܐ ܐܡ ܚܪܒܢ̈ܐ ܕܕܐܥܫ 3 ܒܘ ܝܪܚܐ ܕܐܘܒ ܒܝ ܫܢܬܐ ܕ2014، ܥܠ ܐܘ ܛܘܪܐ ܕܫܝܓܪ ܐܘ ܫܢܓܠ. ܐܗܐ ܬܪܘܪܝܣܬ ܩܛܠܗ ܗܘܐ ܗܪܟܐ ܚܕܪ 5000 ܕܓܒܪ̈ܐ ܘܢܬܫܣܬܗ ܚܕܪ 7000 ܕܢܫ̈ܐ، ܘܝܢܐ ܥܝܡ̈ܐ ܠܡܘܨܠ، ܒܢܝܫܐ ܕܗܘܢ ܥܒܕ̈ܐ ܓܪ̈ܝܥܐ ܘܕܡܓܘܪܝ ܐܢ ܢܫ̈ܐ ܒܩܛܝܪܘܝܬ، ܝܥܢܝ ܒܙܘܪܝܐ، ܐܘ ܕܡܣܬܥܡܠܢܗ ܒܕܪܒܘܢܐ ܠܐ ܛܒ̈ܐ. ܐܘ ܓܘܢܚܢܐ ܡܬܩܒܠ ܡܘ ܦܪܠܡܢܬܐ ܕܐܘܪܝܒܝ ܘܡܐ ܐܡܘܬܐ ܡܚܝܕܘܬܐ ܚܘܬ ܩܛܠܥܡܐ ܘܪܫܡܘܝܬ. ܐܘ ܚܝܘܕܐ ܣܘܪܝܝܐ ܕܐܠܡܢܝܐ ܡܬܡܠܗ ܐܝ ܡܫܪܝܬܐ ܕܛܠܘܝܐ ܘܕܥܠܡܐ ܠܝܢܩܠܐ ܕ12. ܐܝ ܡܫܪܝܬܐ ܕܡܫܪܝܐ ܕܒܕܐܠܗ ܡܐ ܝܘܡܐ ܕܬܠܬܐ 30 ܒܘ ܝܪܚܐ ܕܬܡܘܙ، ܡܕܘܡܠܗ ܗܘܠ ܝܘܡܐ ܕܫܒܬܐ 3 ܒܘ ܝܪܚܐ ܕܐܒ ܕܝ ܫܬܬܐ. ܚܘܬ ܟܝܬ ܥܝܘܕܐ ܒܘ ܚܝܘܕܐ ܣܘܪܝܝܐ ܕܐܠܡܢܝܐ ܟܡܝܣܘܡܝ ܡܐ ܫܢܝܘ ܚܦܝܛܘܬܐ ܡܫܚܠܦܘܬܐ ܠܛܠܘܝܐ ܘܠܥܠܡܐ، ܘܒܝܢܘܬܝܗܝ ܟܬܝܘ ܐܝ ܚܦܝܛܘܬܐ ܕܛܠܝܬܐ ܩܘܡܝ، ܕܟܡܩܕܡܘ ܡܝ ܣܝܥܬܐ ܕܝ ܐܝܩܪܬܐ ܕܘ ܚܝܘܕܐ ܣܘܪܝܝܐ ܕܐܠܡܢܝܐ ܒܕܘܟܝܘܬܐ ܡܫܚܠܦܘܬܐ. ܐܝ ܡܫܪܝܬܐ ܕܬ ܫܬܐ ܣܝܡܐ ܒܘ ܒܝܬܐ ܕܥܠܡܐ ܕܟܡܝܬܡܪܠܗ ܒܘ ܠܫܢܐ ܐܠܡܢܝܐ Jugendherberge ܒܒܕ ܡܪܝܢܒܪܓ، ܒܡܫܬܘܬܦܢܘܬܐ ܕܙܘܕ ܡܐ 30 ܛܠܘܝܐ ܘܥܠܝܡ̈ܐ ܣܘܪܝܝܐ، ܡܦܢܝܘܬܐ ܘܡܕܝܢܘܬܐ ܕܐܠܡܢܝܐ ܟܠܗ. ܐܝ ܚܦܝܛܘܬܐ ܡܩܕܡܐ ܘܟܡܝܠܐ ܒܝ ܪܫܢܘܬܐ ܕܡܪܝܡ غريبو، ܡܝ ܣܝܥܬܐ ܕܝ ܐܝܩܪܬܐ ܕܘ ܚܝܘܕܐ، ܘܒܝ ܡܥܕܪܢܘܬܐ ܕܓܘܠܐ ܓܒܪܝܠ، ܥܡ ܡܠܦܢܝܘܬܐ ܠܐܝܐ ܐܗܪܘܢ ܣܪܫܢ ܘܫܬܦܢܝ ܬܘܪܐ. ܒܫܢܝܘ ܚܪܘܝܘܬܐ ܣܝܡܝ ܗܘܘ ܚܙܘܩܝܐ ܘܛܘܝܘܠܐ ܠܒܘܬܝ ܥܬܝܩܬܐ ܐܘ ܟܝܬ ܡܘܙܬ، ܠܘ ܦܘܪܣ ܥܙܘܐ ܣܘܪܝܝܐ ܙܬ ܒܓܘܬܣܠܘ، ܠܘ ܒܝܬ ܡܩܘܡܐ ܕܝ ܚܣܝܘܬܐ ܕܐܠܡܢܝܐ ܠܝ ܕܝܪܐ ܕܡܪܝ ܝܥܩܘܒ ܕܣܪܘܓ ܒܘܪܒܘܪܓ ܘܫܪܟܐ. ܒܡܫܪܝܘܬܐ ܕܟܡܕܘܡܝ ܫܒܘܥܐ، ܟܡܝܬܘܠܦ ܗܪܟܐ ܠܫܢܐ ܣܘܪܝܝܐ، ܟܡܩܕܡܝ ܬܘܪܓܡܐ ܡܡܫܬܘܬܦܢܐ ܥܠ ܐܘ ܠܫܢܐ، ܗܝܘܬܐ، ܗܝܡܢܘܬܐ ܘܡܟܬܒܙܒܢܐ ܕܥܡܐ ܣܘܪܝܝܐ، ܕܟܡܩܕܡܝ ܒܝ ܚܪܝܬܐ ܠܐܒܗ̈ܐ ܕܐܢܐ ܥܝܡ̈ܐ ܠܝ ܦܨܝܚܘܬܬܗ. ܐܘ ܚܝܘܕܐ ܣܘܪܝܝܐ ܕܐܠܡܢܝܐ ܚܦܝܛܘܝܐ ܒܫܘܘܠܐ ܘܨܒܘܬܐ ܝܘܡܝܘܬܐ ܕܘ ܥܡܐ ܣܘܪܝܝܐ، ܒܝ ܚܩܠܐ ܕܝ ܦܘܠܝܛܝܩܝ ܕܝ ܣܝܣܐ، ܡܪܕܘܬܐ ܘܟܢܫܘܝܘܬܐ ܘܒܝܢܢܝ ܟܬܝܘ ܐܝ ܬܪܡܝܬܐ ܕܛܠܘܝܐ ܘܕܥܠܝܡ̈ܐ ܕܛܠܝܬܐ ܩܘܡܝ، ܘܐܢܐ ܥܝܡ̈ܐ ܘܛܠܘܝܐ ܣܬܐ ܟܘܣܝܡܝ ܒܡܫܪܝܘܬܢܝ ܚܒܪܘܬܐ ܚܕܬܐ، ܐܘܝܘܬܐ ܒܝܢ ܐܘ ܟܢܫܐ ܣܘܪܝܝܐ ܘܢܣܝܘܢܐ ܕܟܘܠܙܡܐ ܒܚܝܬܐ ܐܝܘܡܝܐ. ܬܒܝ ܣܒܝ، ܕܘܣܝܐ ܐܘܓܕܐ ܐܝܓܘܕܐ ܕܘܣܝܬܐ، ܡܚܟܝܠܢ ܐܣܝܪ̈ܝܐ ܕܐܟܬܐ ܕܘܣܠܘ ܡܐ ܕܐܬܝܐ ܐܘ ܐܘܪܣܝܬܐ. Einige wollen euch etwas über den Völker, also die Aramäer unter der Herrschaft der islamischen Volkschaft erzählen und vielleicht könnt ihr etwas über den Völkermord. Und der Höhepunkt des Völkermordes fand 1914 beziehungsweise 1915 statt und man nannte ihn Salvo. Ich mache jetzt weiter mit der Ausgangssituation. Die Ausgangssituation war, dass die Aramäer mit der aramäischen Handelssprache die größte Mehrheit im Nahen Osten bildeten. Ab dem 17. Jahrhundert waren sie Bürger der zweiten Klasse. Aramäer beziehungsweise die Christen wurden diskriminiert und durften keine Kirchen bauen. Sie mussten ihre Häuser mit dunkler Farbe kennzeichnen und mehr Steuern zahlen. Außerdem wurden sie von den Sultanen nicht als religiöse Sondergruppe angesehen. Bei den Türken ist Religion und Politik eins. Der Dschihad ist ein heiliger Krieg und eine Verpflichtung für jeden Moslem. Die Kurden unterdrücken und massakrieren die Aramäer, wie es auch die Türken taten. Das ist auch ein leichtes Hilfsmittel für Türken. Jetzt der Ablauf. Die Aramäer waren der Willkür ausgeliefert und waren gezwungen, ihre Sprache aufzugeben und zur islamischen Religion zu konvertieren. Aber es gab auch einen großen Teil, der sich versuchte zu widersetzen. Trotzdem kam es sehr oft zu Morderungen, Plünderungen von Dörfern und sehr vielen Hungersnöten. Und 1914 und 1915 war der Höhepunkt des Völkermordes an den Aramäern und Armeniern und weiteren Völkergruppen. Und viele Menschen wollten vor den Qualen, die sie befürchteten, flüchten und es quasi selbst beenden. Und zwei Drittel der ganzen Aramäer fielen Massakern und Verfolgungen zu Opfer. Aber es gab auch zwei Dörfer, die sich verteidigen konnten. Das waren Ain Wardo und Hah. Und die Opfer, die zum Beispiel den Völkermord beziehungsweise diese schwere Zeit, die natürlich auch noch weiterhin bestand, die das überlebt haben, sind traumatisiert, psychisch belastet und konnten nicht verarbeiten, was sie gesehen hatten. Heute ist jedoch immer noch nicht die Zeit des Friedens eingekehrt. noch lebende Christen in der Türkei, beispielsweise in Karavin, leiden immer noch unter den Repressalien und Schikanen der türkischen und kurdischen Bevölkerung und stehen unter ständigem Druck. Also jetzt haben wir euch noch ein paar Fragen vorbereitet. Die erste Frage lautet: Wann war der Höhepunkt des Völkermordes? Ja. 1914, 1915. Zweite Frage ist: Nenne ein Beispiel, wie Aramäer seit dem 17. Jahrhundert behandelt wurden. Menschen zweiter Klasse. Was war für jeden Moslem eine Verpflichtung? Dschihad. Ja. Was sind Folgen der überlebenden Opfer des Selçuks? Psychische Probleme und Traumatisierung. Wie leben die Christen und die Araber, also beziehungsweise die Aramäer in der Türkei heute? Immer noch unter Angst und Druck der Türken und Kurden. ܣܝܡ ܩܢܕܝܠܘ ܠܐܒܘܢ ܩܫܝܫܐ ܣܠܝܡܢ ܓܠܘ ܒܝ ܡܕܝܢܬܐ ܕܓܘܬܣܠܘ ܒܐܠܡܢܝܐ. ܒܝܘܡܐ ܕܚܘܫܒܐ 3 ܒܘ ܝܪܚܢܐ ܕܐܒ ܡܛܟܣ ܩܢܕܝܠܘ ܠܘ ܟܘܗܢܐ ܕܝ ܥܕܬܐ ܕܡܪܝ ܣܛܝܦܢܘܣ ܕܓܘܬܣܠܘ. ܒܝ ܡܛܝܒܢܘܬܐ ܕܬܠܬܐ ܚܣܝ̈ܐ ܡܥܠܝܘܬܝܗܝ ܕܡܪܝ ܦܝܠܟܣܢܘܣ ܡܬܝܐܣ ܢܐܝܫ، ܕܡܪܝ ܝܘܠܝܘܣ ܕܘܟܬܘܪ ܚܢܐ ܐܝܕܝܢ، ܘܕܡܪܝ ܡܠܛܝܘܣ ܡܠܟܐ ܡܠܟܐ ܡܐ ܐܘܣܬܪܠܝܐ، ܡܟܡܠ ܐܘ ܛܟܣܐ ܕܡܫܚܐ ܕܟܪܝܗ̈ܐ ܐܘ ܟܝܬ ܩܢܕܝܠܘ. ܒܡܛܝܒܢܘܬܐ ܕܟܘܗܢ̈ܐ ܘܥܡܐ ܡܗܝܡܢܐ ܣܓܝܐ ܡܐ ܟܠ ܦܢܝ̈ܬܐ ܕܐܠܡܢܝܐ، ܡܩܕܡ ܠܐܒܘܢܐ ܩܫܝܫܐ ܣܠܝܡܢ ܐܘ ܪܙܐ ܕܡܫܚܐ ܕܟܪܝܗ̈ܐ. ܐܒܘܢܐ ܩܫܝܫܐ ܣܠܝܡܢ ܕܟܬܝܘ ܚܕ ܡܐ ܟܘܗܢ̈ܐ ܚܦܝܛ̈ܐ ܕܝ ܡܪܥܝܬܐ ܕܐܠܡܢܝܐ، ܣܡܠܗ ܡܬܚܐ ܝܪܝܟܐ ܡܠܦܢܘܬܐ، ܘܗܘܠܗ ܗܪܓܐ ܬܘܕܝܬܢܝܐ ܒܐ ܡܕܪ̈ܫܬܐ ܪ̈ܫܡܝܬܐ ܒܝ ܦܢܝܬܐ ܕܘܣܬܦܠܢ. ܡܐ ܙܒܢܐ ܟܬܠܗ ܐܘ ܐܒܘܢܐ ܟܐܒܐ ܒܝܫܐ ܘܩܫܝܐ ܘܡܟܠܝܠܗ ܠܗ ܡܝ ܡܠܦܢܘܬܐ ܘܡܐ ܬܫܡܫܬܐ ܪܘܚܢܝܬܐ. ܐܠܗܐ ܡܩܒܠ ܐܝܬܝܘܒܘܬܐ ܕܘܝ ܩܢܕܝܠܘ ܕܐܒܘܢ ܩܫܝܫܐ ܣܠܝܡܢ ܓܠܘ ܘܒܝܠܗ ܚܘܠܡܢܐ ܟܡܝܠܐ. ܐܝ ܐܝܩܪܬܐ ܕܒܝ ܐܒܘܢܐ ܣܠܝܡܢ ܓܠܘ ܟܡܘܕܝܘ ܠܟܠ ܡܢ ܕܡܫܬܘܬܦ ܠܗ ܒܝ ܩܢܕܝܠܘ. ܟܡܩܕܡܘܣܬܗ ܬܘܕܝܬܐ ܠܘ ܓܘܫܡܐ ܡܠܦܢܝܐ ܕܝ ܦܢܝܬܐ ܕܢܘܪܕܪܝܢ ܘܣܬܦܠܢ، ܒܝ ܪܝܫܢܘܬܐ ܕܡܠܦܢܐ ܐܘܓܝܢ ܝܠܟܝܢ، ܘܕܪܝܐ ܓܒܪܝܠ ܕܬܥܝܒܝ ܒܘ ܛܘܟܣܐ ܕܘ ܙܘܝܚܐ. ܐܘ ܪܝܫܢܐ ܕܬܘܪܟܝܐ ܐܪܕܘܓܢ ܟܒܥ ܕܡܥܒܪ ܐܘ ܓܝܣܐ ܬܘܪܟܝܐ ܠܣܘܪܝܐ. ܐܘ ܡܡܠܠܢܐ ܣܡܠܗ ܐܪܕܘܓܢ ܒܝܘܡܐ ܕܚܘܫܒܐ ܩܡܢܐ ܩܘ ܦܝܕܐ ܒܝ ܡܕܝܢܬܐ ܕܒܘܪܣܐ. ܐܪܕܘܓܢ ܗܘܟܐ ܡܕܐܡ ܠܗ: ܐܐ ܐܚܘܢܘܢܝܕܝ ܐܥܕܐ ܓܥܒܪܝܢܐ ܠܘ ܓܪܒܝܐ ܕܦܪܬ. ܐܝ ܦܢܝܬܐ ܐܥܕܐ ܒܐܝܕܐ ܕܘ ܛܘܟܣܐ ܟܘܪܕܝܐ ܕYPG. ܐܪܕܘܓܢ ܡܪܠܗ ܕܡܘܕܥܠܢ ܐܘ ܡܝܕܢܐ ܠܐܬܪ̈ܘܬܐ ܡܚܝܕ̈ܐ ܕܐܡܪܝܟܐ ܘܠܪܘܣܝܐ. ܐܘ ܣܒܪܐ ܕܬܘܪܟܝܐ ܟܘܬܘܝܢ، ܡܪܠܗ ܐܪܕܘܓܢ. ܘܐܬܪܐ ܕܬܘܪܟܝܐ ܟܛܠܒ ܡܐ ܙܒܢܐ ܝܪܝܟܐ ܕܡܛܪܕܝ ܐܡ ܚܪ̈ܒܢܐ ܟܘܪ̈ܕܝܐ ܡܐ ܬܚܘܡܬܗ. ܗܫ ܒܝ ܚܪܐ ܕܬܡܘܙ ܛܠܒ ܗܘܐ ܠܗ ܐܘ ܡܝܕܢܐ ܬܘܪܟܝܐ، ܒܬܪ ܡܢ ܕܡܡ ܠܗ ܕܒܝܢ ܬܘܪܟܝܐ ܘܠܐܡܪܝܟܐ ܠܐ ܡܢܛܠܐ ܗܘܐ ܟܘܢܫܐ ܘܦܝܪܗ. ܐܚܢܐ ܡܫܪܝܢܐ ܕܡܬܡܝܢܐ ܐܘ ܟܘܪܝܕܘܪ ܕܘ ܬܪܘܪ ܘܕܛܪܕܝܢܐ ܐܡ ܚܪ̈ܒܢܐ ܟܘܪ̈ܕܝܐ ܡܐ ܬܚܘܡܝܕܢ، ܡܪܠܗ ܐܪܕܘܓܢ. ܒܙܒܢܐ ܒܝ ܝܘܡܬܐ ܚܪ̈ܝܐ ܡܫܕܪ ܗܘܐ ܠܗ ܬܘܪܟܝܐ ܡܢܝܢܐ ܪܒܐ ܕܓܝܣܐ ܠܘ ܬܚܘܡܐ ܕܣܘܪܝܐ. ܘܐܥܕܐ ܟܢܛܪܝ ܗܢܝ ܠܐܡܪܐ ܕܥܒܪܝ ܠܘ ܓܪܒܝܐ ܕܣܘܪܝܐ، ܒܢܝܫܐ ܕܡܦܩܝ ܐܡ ܚܪ̈ܒܢܐ ܟܘܪ̈ܕܝܐ ܡܝ ܦܢܝܬܐ. ܢܩܝܠ ܡܐ ܚܝܢܝ ܐܐ ܥܒܘܪܐ ܠܐ ܚܝܐ ܥܠܡܝܢܝܐ ܓܒܪܝܐ ܐܩܒܒܐ ܕܒܝ ܓܒܪܗ ܐܪܟܚܘܝܐ. ܐܘ ܡܚܣܝܐ ܕܓܒܪܝܐ ܡܘܠܕ ܒܝ ܫܢܬܐ ܕ1943 ܒܝ ܩܪܝܬܐ ܡܒܪܟܬܐ ܕܐܪܟܚ ܒܛܘܪ ܥܒܕܝܢ. ܡܘ ܙܘܓܐ ܕܥܡ ܒܬ ܙܘܓܝܕܗ ܢܘܪܐ ܡܘܠܕܝ ܐܠܗ ܫܒܥܐ ܐܒܢ̈ܐ ܘܬܠܬ ܒܢܬ̈ܐ، ܘܟܬܠܗ ܣܬܗ 25 ܢܒܓ̈ܐ ܘܬܠܬܐ ܢܥܝܡ̈ܐ ܕܢܒܓ̈ܐ. ܐܘ ܡܚܣܝܘ ܕܓܒܪܝܐ ܚܘܝܐ ܗܘܐ ܥܡ ܐܝܩܪܬܝܕܗ ܡܝ ܡܬܚܘ ܕ40 ܫܢ̈ܐ ܒܝ ܡܕܝܢܬܐ ܕܐܣܛܢܒܘܠ، ܘܗܪ ܟܐ ܡܚܣܐ ܒܝܘܡܐ ܕ25 ܒܘ ܝܪܚܢܐ ܕܐܘܒ، ܒܥܘܡܪܐ ܕ76 ܫܢ̈ܐ ܒܬܪ ܡܘܟܐ ܘܩܫܝܘ. ܐܝ ܫܠܕܐ ܕܘܡܢܘ ܚܘܓ ܡܝ ܬܘܒܠܘ ܒܝܘܡܐ ܕ4 ܘ8 ܒܘ ܝܪܚܢܘ ܠܝ ܩܪܝܬܘ ܕܡܘܠܐ ܕܐܝܒܠ ܠܐܪܟܚ، ܘܗܪ ܟܓ ܡܝ ܥܦܐ ܠܢܝܘܚܬܘ ܐܡܝܢܬܘ. ܐܚܢܣܬܐ ܒܫܡܐ ܕܘ ܦܘܪܣ ܥܙܘܝܕܢ ܣܘܪܝܘܙܬ ܟܡ ܩܕܡܝܢܐ ܒܘܝܘܝܕܢ ܠܐܝܩܪܬܐ ܕܘ ܡܚܣܝܘ، ܘܟܐ ܛܠܒܝܢܐ ܡ ܐܠܗܐ ܕܡܫܝܠܗ ܠܝ ܡܠܟܘܬܐ ܫܡܝܢܝܬܘ ܥܡ ܟܝܢ̈ܐ ܘܙܕܝܩ̈ܐ. ܢܩܝܠ ܡܚܝܢܝ ܐܙܐ ܒܢܘܝܐ ܠܚܝ ܥܠܡܝܢܘܝܐ ܓܝܘܪܓܝܣ ܐܪܟܝܢ ܕܒܚܢܐ. ܐܘ ܡܢܘܚܐ ܕܓܝܘܪܓܝܣ ܡܘܠܕ ܒܝ ܫܢܬܐ ܕ1933، ܒܝ ܩܪܝܬܐ ܡܒܪܟܬܐ ܕܐܢܚܠ ܒܛܘܪ ܥܒܕܝܢ، ܡܝ ܐܒܘܝܐ ܡܗܝܡܢ̈ܐ ܣܝܕܐ ܕܒܝܓܢܘ ܘܫܡܥܘܢ ܕܒܚܢܐ. ܒܝ ܫܢܬܐ ܕ1956 ܡܙܘܓ ܥܡ ܡܓܝܕܐ ܕܒܝ ܐܘܕܝܟܐ، ܡܝ ܡܕܝܢܬܐ ܕܡܕܝܬ. ܡܘ ܙܘܘܓܢܘ ܐܠܗܐ ܗܘܠܗ ܠܢ 10 ܢܥܝܡ̈ܐ: ܓܒܪܘ، ܙܟܝ، ܢܐܝܠ، ܦܗܝܡܐ، ܣܝܕܐ ܘܡܪܝܐ، ܘܐܪܒܥܐ ܡܢܗ ܢܩܝܠܝ ܣܘܡܘܪܬܐ. ܘܟܬܠܣܬܐ 18 ܢܘܒܓ̈ܐ ܘ10 ܢܥܝܡ̈ܐ ܕܢܘܒܓ̈ܐ. ܒܝ ܫܢܬܐ ܕ1970 ܐܬܝ ܠܐܠܡܢܝܐ ܘܝܬܒ ܒܝ ܡܕܝܢܬܐ ܕܐܘܟܣܢܦܘܪܬ ܬܚܘܬ ܦܠܘܚܘ. ܒܝ ܫܢܬܐ ܕ1970 ܢܩܝܠܗ ܠܝ ܡܕܝܢܬܐ ܕܐܫܦܢܒܘܪܓ. ܒܝܘܡܐ ܕ29 ܒܘ ܝܪܚܐ ܕܬܘܡܘܙ ܡܚܣܐ ܘܢܩܝܠ ܣܘܡܘܪܝܕܗ ܒܥܘܡܪܐ ܕ86 ܫܢ̈ܐ. ܐܝܩܪܬܐ ܕܘ ܡܚܣܝܘ ܟܐ ܡܘܕܝܘ ܠܟܠ ܡܢ ܕܡܫܬܘܬܦܠܗ ܒܘ ܚܫܬܗ. ܐܝ ܨܘܬܐ ܕܘ ܠܘܝܕܗ ܓܬܘܝܘ ܒܝܘܡܐ ܕ5 ܒܝ ܫܘܥܬܐ 1 ܒܒܝܬ ܩܒܘܪ̈ܐ ܕܟܐ ܡܬܘܡܪܠܗ Altstadtfriedhof Göteberg، ܒܝ ܡܕܝܢܬܐ ܕܐܫܦܢܒܘܪܓ، ܘܒܬܪ ܓ ܡܝ ܥܦܐ ܠܢܝܘܚܬܘ ܐܡܝܢܬܘ. ܐܚܢܣܬܐ ܒܫܡܐ ܕܘ ܦܘܪܣ ܥܙܘܝܕܢ ܣܘܪܝܘܙܬ ܟܡ ܩܕܡܝܢܐ ܒܘܝܘܝܕܢ ܠܐܝܩܪܬܐ ܕܘ ܡܚܣܝܘ، ܘܟܐ ܛܠܒܝܢܐ ܡ ܐܠܗܐ ܕܡܫܝܠܗ ܠܝ ܡܠܟܘܬܐ ܫܡܝܢܝܬܘ ܥܡ ܟܝܢ̈ܐ ܘܙܕܝܩ̈ܐ. ܚܝܘܪ̈ܐ ܘܫܡܘܥ̈ܐ ܡܝܩܪ̈ܐ، ܗܢܝ ܘܢܐ ܐܛܝܒܝܕܢ ܕܐܕܝܘܡܐ. ܘܠܢܩܠܚܪܝܕܐ ܕܠܘܩܝܢܐ ܒܚܕܘܕܐ ܟܐ ܛܠܒܝܢܐ ܟܘ ܝܘܡܘܬܐ ܒܣܝܡ̈ܐ ܘܟܝܡܝܢܐ ܦܘܫܘܢ ܒܫܠܘܡܐ.